ဆရာတော် သာသနာပြုရဲ့ ဥပမာ တောင်းပန်ဆရာတော်မှ မိန့်တော်ပြန်ပေးမယ်ဆိုတော့ပါတယ် Samanko dai. Dai নাকি আগে? বান্তরঙ্গে যাই সামনে। အိန္ဒိယနိုင်ငံ UP ပြည်နယ် ဦးသင်္ဃာရုံမြို့ မြန်မာကျောင်းဆရာတော် ရတ္တိသံဃမဟာအဖွဲ့ ဥက္ကဋ္ဌ ဝိတယမဟာရဂုရု ဝိတယအဂ္ဂမဟာဓမ္မဇောတိက အဂ္ဂမဟာပန္တိတ ဒေါက်တာ ဘဒ္ဒန္တ ဉာဏိဒမဟာထေရမြတ်ကြီး 31 ရက် 10 လ 2025 သဗ္ဗေ သင်္ခါရာ အနိစ္စ ရှင်တော်မြတ် ဟောကြားသည်။